ရက္ခ ပြည်သူပြည်သားတို့အားလုံး သာလီစွ မိုးထားပါရှိပါ။ ကျွန်တော်တို့ Arakan Present Media ၏ မိုးတပတ်သတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1386 ခုနှစ်၊ တပေါင်းလဆန်း 6 ရက်၊ ခရစ်ယာန် 2025 ခုနှစ်၊ မတ်လ 4 ရက်၊ အင်္ဂါနေ့ မိုးတပတ်သတင်း အစီအစဉ်ကို တွက်ခါ ကျွန်တော် တညာဦးနဲ့အတူ အကျွမ်း မယူစင်တို့က တာဝန်ယူတင်ဆက်ပြီးလို့ ပို့ဆိုဖိတ်ပါရီ။ ဟုတ်ပါယ မမယူစင်၊ ယနေ့ မိုးတပတ် နားထောင်ကြရဖို့ ပြည်တွင်းသတင်းတိက တွက်ခါ မောင်တောမြို့ထဲသို့ ပြန်လည်ဝင်ရောက်နေထိုင်ခဲ့တဲ့ အာရက္ခပြည်သူတိကို အာရက္ခပြည်သူ့ကျန်းမာရေးဌာနက ဆေးဝါးကုသမှုတိ ဆက်တိုက်ပြုလုပ်ဆိုတဲ့သတင်း၊ ရခိုင်မှာ စစ်ကောင်စီ စစ်ကျန်မိုင်း ပေါက်ကွဲမှုကြောင့် တစ်လအတွင်း အပြစ်မဲ့ပြည်သူ လေးယောက်သေဆုံး၊ 16 ယောက်ဒဏ်ရာရဆိုတဲ့သတင်းနဲ့ တအောင်းပညာရေး၏ 21 ကြိမ်မြောက် အမြင့်ဆုံး သိန်း 500 ဆုကို နိုင်ငံခြားရောက် ရခိုင်အမျိုးသားတစ်ယောက် ဆွတ်ခူးဆိုတဲ့ သတင်းတို့ ဖြစ်ပါရီ။ ဟုတ်ပါရီ ကိုတညာဦး၊ အကျွမ်းမတို့ ရဟိနီရေ ပြည်ပသတင်းတိက တွက်ခါ မုံရွာ မန္တလေးမှာ ခရီးလာရဲသော ပြည်သူတိ မလာလာခဲ့ဖို့ CHU PDF အသီးသီး ထုတ်ပြန်လိုက်ပါရီ။ ကျောက်မဲဟိ စစ်ကောင်စီ တပ်စခန်းဟောင်းကို စစ်ကောင်စီ လေကြောင်းတိုက်ခိုက်မှု ပြုလုပ်ခပါရီ။ မြန်မာပြည်တွင်း အကြမ်းဖက်မှုတိကို ချက်ချင်းရပ်တန့်ဖို့ စစ်ကောင်စီကို ဗြိတိန်အစိုးရ တိုက်တွန်းလိုက်တဲ့ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပြီးလို့ ပို့ဟိပါရီ။ အခုအရင်ဆုံးအနေနဲ့ အကိုပါတို့ ရဟိနီရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါဗလား။ မောင်တောမြို့ထဲသို့ ပြန်လည်ဝင်ရောက်နေထိုင်ခဲ့တဲ့ အာရက္ခပြည်သူတိကို အာရက္ခပြည်သူ့ကျန်းမာရေးဌာနက ဆေးဝါးကုသမှုတိ ဆက်တိုက်ပြုလုပ်ပေးနေပါရီ။ မောင်တောမြို့ထဲသို့ ပြန်လည်ဝင်ရောက်ခိုလှုံနေထိုင်လာခဲ့တဲ့ ဒေသခံပြည်သူတိကို အာရက္ခပြည်သူ့ကျန်းမာရေးဌာနက ကုန်ခါတဲ့ ဖေဖော်ဝါရီ ဒုတိယအပတ်ကစလို့ လဟိအချိန်ထိ ဆေးဝါးကုသမှုတိ ဆက်တိုက်လုပ်ဆောင်နေတယ်လို့ သိရပါရီ။ မောင်တောမြို့နယ်ထဲကို ပြန်လည်ဝင်ရောက်ခိုလှုံနေထိုင်ခဲ့တဲ့ လသာမွတ်စလင်ရွာ၊ မြို့ဦးရပ်ကွက်၊ အောင်ဗလရွာ၊ ရပ်ကွက် 4၊ ရီဇာကုန်းရွာ၊ ရီဇာအုပ်စု၊ စေတီပြင်ရွာ၊ ရီဇာအနောက်ရွာ၊ ရီဇာမြောက်ရွာနဲ့ ရပ်ကွက် 4 တို့က ဒေသခံပြည်သူ 900 ကျော်ကို ကုန်ခါတဲ့ ဖေဖော်ဝါရီ 12 ရက်နေ့က စပြီးကင် ဒီနေ့အချိန်ထိ ဆေးဝါးကုသမှုတိကို အာရက္ခပြည်သူ့ကျန်းမာရေးဌာနက ဆက်တိုက်လုပ်ဆောင်လို့ ဟိကြောင်း ကျန်းမာရေးဝန်ထမ်းတစ်ယောက်က ပြောပါရီ။ ယင်းပိုင် ဆေးကုသပေးရာမှာ အရေပြားရောဂါ၊ စည်းလမ်းကြောင်း ပိုးဝင်ရောင်ရမ်းခြင်း၊ သွေးတိုး၊ ဆီးချို၊ ဝမ်းလျှောရောဂါ၊ ခန္ဓာကိုယ်နာကျင်ကိုက်ခဲခြင်း၊ တုပ်ကွေးရောဂါ၊ သွေးအားနည်းရောဂါနဲ့ အဖျားရောဂါ စတဲ့ ရောဂါတိကို ကုသပေးခတယ်လို့ ဆိုပါရီ။ ယင်းအပြင် ဖေဖော်ဝါရီလအတွင်း မောင်တောမြို့နယ် ထရိန်ရွာအုပ်စု၊ ကရင်ချောင်းရွာအုပ်စု၊ ရန်အောင်ပြင်ရွာအုပ်စုနဲ့ မြဝတီရွာအုပ်စုတို့က ကျန်းမာရေးမကောင်းဖြစ်ခဲ့တဲ့ ဒေသခံပြည်သူ 267 ယောက်တို့ကို ဆေးကုသမှုတိ ပြုလုပ်ပေးခပါသေးရီ။ လဟိ အာရက္ခဒေသအတွင်း မြို့နယ်တချို့ဟိ စစ်ဘေးရှောင်စခန်းတိမှာ အရေပြားရောဂါတိ အဖြစ်များလာနေပြီးကင် ULA/AA ဦးဆောင်တဲ့ အာရက္ခပြည်သူ့တော်လှန်ရေးအစိုးရ၏ အာရက္ခပြည်သူ့ကျန်းမာရေးဌာနကလည်း ကျန်းမာရေးစောင့်ရှောက်မှုတိကို အခုပိုင် ပိုလို့ တိုးမြှင့်လုပ်ဆောင်နေကြောင်း သိရှိရပါရီ။ ဆက်လက်ပြီးကင် ရခိုင်မှာ စစ်ကောင်စီ စစ်ကျန်မိုင်း ပေါက်ကွဲမှုကြောင့် တစ်လအတွင်း အပြစ်မဲ့ပြည်သူ လေးယောက်သေဆုံး၊ 16 ယောက်ဒဏ်ရာရလာတဲ့ သတင်းပါ။ ရခိုင်မှာ ဖေဖော်ဝါရီ 1 ရက်နေ့ကနေ 26 ရက်နေ့အထိ တစ်လအတွင်း အကြမ်းဖက်ဖက်ဆစ် စစ်ကောင်စီ စစ်ကျန်မိုင်း ပေါက်ကွဲမှုကြောင့် အပြစ်မဲ့အရပ်သားပြည်သူ လေးယောက်သေဆုံးလာပြီးကင် 16 ယောက် ထိခိုက်ဒဏ်ရာရရှိလာကြောင်း Arakan Present Media ၏ ကောက်ယူထားတဲ့ စာရင်းတိအရ သိရပါရီ။ ကောက်ယူထားတဲ့ စာရင်းအရ သေဆုံးလာတဲ့ လူတိစွာ ပေါက်တောမြို့နယ် ကရန်းတေရွာက မောင်ဂရိစိုးလင်း 15 နှစ်၊ ကိုကိုနိုင် 16 နှစ်၊ ကိုနေမျိုးလင်း 20 နှစ်နဲ့ အမ်းမြို့နယ် တပ်တောင်မြို့က ကိုညီညီစိုး 16 နှစ်တို့ ဖြစ်ခဲ့ပါရီ။ ဒဏ်ရာရလာတဲ့ လူတိကတော့ခါ မောင်တောမြို့နယ်က 11 ယောက်၊ တောင်ကုတ်မြို့နယ်က သုံးယောက်၊ ပေါက်တောမြို့နယ်က သုံးယောက်နဲ့ အမ်းမြို့နယ်က တစ်ယောက်တို့ ဖြစ်ပါရီ။ အကြမ်းဖက်ဖက်ဆစ် စစ်ကောင်စီစွာ အာရက္ခတပ်တော်နဲ့ တိုက်ပွဲကာလအတွင်း မြို့ရပ်ရွာဒေသဟိ လူနေအိမ်တိကို ခံတပ်စခန်းအဖြစ် ခုခံဖို့ အသုံးပြုခပြီးကင် အိမ်ခြံဝင်းတိမှာ မိုင်းထောင်ထားခြင်း၊ လူလွှတ်လမ်းတိနဲ့ သူတို့စခန်းချခတဲ့ နေရာတိမှာ မြေမြှုပ်မိုင်းတိ ထောင်ထားခတဲ့ပိုင် လက်ပစ်ဗုံးတိကိုလည်း ကရိုးစင်းစနစ်နဲ့ ပေါက်ကွဲစေအောင် ထောင်ချောက်ဆင် ပြုလုပ်ထားကြောင်းလည်း သိရပါရီ။ အာရက္ခပြည်သူ့တော်လှန်ရေးအစိုးရအနေနဲ့လည်း အာရက္ခဒေသအတွင်း မိုင်းနဲ့ စစ်ကျန်လက်နက်အန္တရာယ် ပညာပေးဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိ၊ မိုင်းရှင်းလင်းရေးလုပ်ငန်းတိကို ဆက်တိုက်လုပ်ဆောင်လို့ ဟိနေပါရီ။ တအောင်းပညာရေး 21 ကြိမ်မြောက် အမြင့်ဆုံး သိန်း 500 ဆုကို နိုင်ငံခြားရောက် ရခိုင်အမျိုးသားတစ်ယောက် ဆွတ်ခူးဆိုတဲ့ သတင်းပါ။ တအောင်းပြည် ပညာရေးကို ရည်ရွယ်လို့ ဖွင့်လှစ်ထားတဲ့ တအောင်းပညာရေးထီ၏ 21 ကြိမ်မြောက် အမြင့်ဆုံး သိန်း 500 ဆုကို နိုင်ငံခြားရောက် ရခိုင်အမျိုးသားတစ်ယောက် ဆွတ်ခူးလာကြောင်း ပလောင်ပြည်နယ် လွတ်မြောက်ရေးတပ်ဦး PSLF/TNLA က မတ်လ 3 ရက်နေ့မှာ ထုတ်ပြန်ပါရီ။ ထုတ်ပြန်ချက်မှာ တအောင်းပြည် ပညာရေးကို ရည်ရွယ်လို့ ဖွင့်လှစ်နေရေ တအောင်းပညာရေးထီ၏ 21 ကြိမ်မြောက် အမြင့်ဆုံး သိန်း 500 ဆုကို နိုင်ငံခြားရောက် ရခိုင်မျိုးသားတစ်ယောက်က စိတ်ကူးရရှိလာတယ်လို့ ဖော်ပြထားပါရေ။ 21 ကြိမ်မြောက် ထီဖွင့်ပွဲကို ပလောင်ပြည်နယ် လွတ်မြောက်ရေးတပ်ဦး PSLF TNLA အုပ်ချုပ်ရေ နယ်မြေတစ်ခုမှာ မတ်လ 1 ရက်နေ့ မွန်းတည့်ဘက်က တအောင်းပြည်ပညာရေးကောင်စီ TLEC က ဦးဆောင်ဖွင့်လိုက်ခရေလို့ ဆိုပါရေ။ နိုင်ငံခြားရောက် ရခိုင်မျိုးသားတစ်ယောက် စိတ်ကူးလာရေ သိန်း 500 ဆုဂဏန်းသို့ အက္ခရာ B 8405 တိုက် ဖြစ်ပြီးကေ ယင်းဆုအပြင် သိန်း 100 ဆုတစ်ဆု၊ သိန်း 50 ဆုတစ်ဆု၊ သိန်း 30 ဆုနှစ်ဆု၊ 10 သိန်းဆုသုံးဆု၊ 5 သိန်းဆုခြောက်ဆု၊ 2 သိန်းဆု 30 ဆု၊ စုစုပေါင်း 47 ဆုရို့ကိုလည်း အသီးသီး ပီးအပ်ခရေလို့ သိရပါရေ။ ကုန်ခရေ ဖေဖော်ဝါရီက ဖွင့်လိုက်ခရေ တအောင်းပညာရေးထီ၏ 20 ကြိမ်မြောက် အမြင့်ဆုံးထီကိုတော့ခါ နမ့်ဆန်မြို့ မြသပိတ်ရပ်ကွက်မှာ နေထိုင်နေရေ ဦးစည်ပန်းက အက္ခရာ A 4834 နဲ့ စိတ်ကူးရရှိလာရေလို့ သိရှိရပါရေ။ ကောင်းပါပြန် ကိုတင်ညဦး။ အကျမတို့ ရရှိနေရေ ပြည်ပသတင်းတိထဲက အရင်ဆုံးတစ်ပုဒ်အနေနဲ့ မုံရွာ-မန္တလေးလမ်းမှာ ခရီးလာရဲသား ပြည်သူတိ မလာလာကေ့ဖို့ CHU PDF သီးပီ ထုတ်ပြန်လိုက်ပါရေ။ မုံရွာ-မန္တလေးလမ်းမှာ ခရီးလာရဲသား ပြည်သူတိ မလာလာကေ့ဖို့ ချောင်းဦးမြို့နယ် ပြည်သူ့ကာကွယ်ရေးတပ်ဖွဲ့ CHU PDF က သီးပီ ထုတ်ပြန်လိုက်ပါရေ။ ထုတ်ပြန်ချက်မှာ မုံရွာ-မန္တလေးလမ်းကို ယာယီပိတ်ထားရေအချိန် ခရီးလာရဲသား ပြည်သူတိအနေနဲ့ မလာလာကေ့ဖို့၊ လိုက်နာခြင်းမရှိရေ ခရီးလာရဲသား ပြည်သူတိ၏ လုံခြုံရေးကို အာမမခံကြောင်း အသီးပီ ဖော်ပြထားပါရေ။ ယင်းအပြင် ခရီးလာလာနေကေ့တေ မော်တော်ယာဉ်တိအနေနဲ့ အန္တရာယ်ကင်းရှင်းစေရေးအတွက် အဆိုပါလမ်းပိုင်းကို အသုံးမပြုကေ့ဖို့၊ မိမိတို့၏ ဆွေမျိုးမိတ်ဆွေတိကို ထပ်ဆင့်အကြောင်းကြားပီးကေ့ဖို့ကိုလည်း တိုက်တွန်းထားပါသေးရေ။ အဆိုပါ မုံရွာ-မန္တလေးလမ်းမှာ အကြမ်းဖက် ဖက်ဆစ်စစ်ကောင်စီနဲ့ ဒေသကာကွယ်ရေးတပ်ရို့က တိုက်ပွဲဖြစ်ပွားလို့ ရှိနေပြီးကေ လက်ရှိမှာ တိုက်ပွဲဖြစ်ပွားစွာ မရှိကေလည်း အကြမ်းဖက် ဖက်ဆစ်စစ်ကောင်စီက ခရီးလာရဲသား ပြည်သူတိကို ဓားစာခံအဖြစ် ဖမ်းဆီးပတာ၊ မီးရှို့ခိုင်းစွာတိ ပြုလုပ်နေရေအတွက် ပြည်သူ့ကာကွယ်ရေးတပ်ဖွဲ့ CHU PDF က ယခုပင် အသီးပီ ထုတ်ပြန်လိုက်စွာ ဖြစ်ပါရေ။ ဆက်လက်ပြီးကေ ကျောက်မဲရှိ စစ်ကောင်စီတပ်စခန်းဟောင်းကို စစ်ကောင်စီလေကြောင်း တိုက်ခိုက်မှု ပြုလုပ်ခပါရေ။ တအောင်းပြည် တပ်မဟာ 2 နယ်မြေ ကျောက်မဲမြို့ နမိတ်ကုန်းရပ်ကွက်ရှိ စစ်ကောင်စီတပ်စခန်းဟောင်း 501 ကို အကြမ်းဖက် ဖက်ဆစ်စစ်ကောင်စီက မတ်လ 3 ရက်နေ့ မွန်းတည့် 10 နာရီလောက်မှာ လေကြောင်းကနေ ဗုံးကြဲတိုက်ခိုက်ခရေလို့ TNLA က သတင်းထုတ်ပြန်ထားပါရေ။ ထုတ်ပြန်ချက်မှာ အကြမ်းဖက် ဖက်ဆစ်စစ်ကောင်စီစွာ သူရိယွင်က စခန်းချခရေ 501 စခန်းကို မတ်လ 3 ရက်နေ့ မွန်းတည့် 10 နာရီလောက်မှာ လေကြောင်းကနေ ဗုံးကြဲတိုက်ခိုက်ခရေလို့ ဖော်ပြထားပါရေ။ ကုန်ခရေ ဖေဖော်ဝါရီလ 28 ရက်နေ့ကလည်း နောင်ချိုမြို့ကို အကြမ်းဖက် ဖက်ဆစ်စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်ခရေအတွက် မြေသီလရှင်တစ်ပါးမှာ ထိခိုက်ဒဏ်ရာရရှိခပါသေးရေ။ အကြမ်းဖက် ဖက်ဆစ်စစ်ကောင်စီစွာ တိုက်ပွဲဖြစ်ပွားခြင်းမရှိရေ အရပ်သားပြည်သူတိ နေထိုင်ရာနေရာတိကို ရည်ရွယ်ချက်ရှိရှိ အငြိုးတကြီး လေကြောင်းဗုံးကြဲတိုက်ခိုက်လို့ ရှိနေပါသေးရေ။ ယင်းကြောင့် အရပ်သားပြည်သူတိအနေနဲ့ အကြမ်းဖက် ဖက်ဆစ်စစ်ကောင်စီ၏ လေကြောင်းဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ လေကြောင်းရန် မပီဆကေ့ဖို့နဲ့ လေကြောင်းရန် ကာကွယ်ဆောင်ရွက် နည်းလမ်းတိကို လိုက်နာဆောင်ရွက်ကေ့ဖို့ကိုလည်း PSF TNLA က တိုက်တွန်းထားပါသေးရေ။ အရတစ်ပုဒ်အနေနဲ့ မြန်မာပြည်တွင်း အကြမ်းဖက်လုပ်ရပ်တိကို ချက်ချင်းရပ်တန့်ဖို့ စစ်ကောင်စီကို ဗြိတိန်အစိုးရ တိုက်တွန်းလိုက်ပါရေ။ မြန်မာပြည်မှာ စစ်တပ်အာဏာသိမ်းပြီးနောက် အပြစ်မဲ့အရပ်သားပြည်သူတိအပေါ် အကြမ်းဖက်ကျူးလွန်စွာတိကို ချက်ချင်းရပ်တန့်ဖို့ စစ်ကောင်စီကို ဗြိတိန်အစိုးရက ဆွစ်ဇာလန်နိုင်ငံ ဂျနီဗာမြို့မှာ ဖေဖော်ဝါရီ 24 ရက်နေ့ကနေ ဧပြီလ 4 ရက်နေ့ထိ ကျင်းပနေရေ 58 ကြိမ်မြောက် ကုလသမဂ္ဂ လူ့အခွင့်အရေးကောင်စီ ညီလာခံမှာ ပြောဆိုခစွာ ဖြစ်ပါရေ။ မြန်မာပြည်မှာ စစ်တပ်အာဏာသိမ်းထားရေ 4 နှစ်ကျော်ကာလအတွင်းမှာ ပဋိပက္ခတိ ပိုလို့ပြင်းထန်လာနေရေအတွက် အကြမ်းဖက်မှုတိ ချက်ချင်းရပ်တန့်ဖို့ စစ်ကောင်စီကို ယခုပင် တိုက်တွန်းတောင်းဆိုလိုက်စွာ ဖြစ်ပါရေ။ အကြမ်းဖက်စစ်ကောင်စီတပ်စွာ မြန်မာပြည်တစ်ဝန်းမှာ အကြမ်းဖက်မှုတိ ဆက်တိုက်ကျူးလွန်နေပြီးကေ အရပ်သားပြည်သူတိကို လေကြောင်းကနေ ရည်ရွယ်ချက်ရှိ ဗုံးကြဲတိုက်ခိုက်စွာနည်းတူ စာသင်ကျောင်း၊ ဆေးရုံဆေးခန်းအပြင် ဘာသာရေးအဆောက်အအုံတိကို အဓိက ပစ်မှတ်ထား တိုက်ခိုက်နေမှုတိကို နေ့တိုင်းဆိုရေပင် ပြုလုပ်လို့ ရှိနေစွာလည်း ဖြစ်ပါရေ။ လက်ရှိမှာတော့ခါ စစ်ကောင်စီ အကြမ်းဖက်လုပ်ရပ်တိကြောင့် အရပ်သားပြည်သူတိမှာ နေရပ်စွန့်ခွာ ထွက်ပြေးတိမ်းရှောင်နေကြရရေအတွက် မြန်မာပြည်တစ်ဝန်းမှာ လူပေါင်း သန်း 20 နီးပါး လူသားချင်းစာနာမှုဆိုင်ရာ အကူအညီ လိုအပ်လို့ ရှိနေရေ လူတိကို ဗြိတိန်က ဒီခု 2025 ခုနှစ်မှာ ပေါင် 66 သန်း ကူညီပီးထားကြောင်းလည်း ဆိုပါရေ။ ယင်းကြောင့် မြန်မာပြည်အတွင်းမှာ တစ်နှစ်ထက်တစ်နှစ် ပဋိပက္ခတိ ပိုလို့ပြင်းထန်လာနေစွာတိကြောင့် အပြစ်မဲ့အရပ်သားပြည်သူတိကို ကာကွယ်ပီးဖို့နဲ့ စစ်ကောင်စီရဲ့ အကြမ်းဖက်မှုတိကို ချက်ချင်းရပ်တန့်ဖို့အပြင် အကျဉ်းထောင်အတွင်းက နိုင်ငံရေးအကျဉ်းသားတိ အားလုံးကို ပြန်လွှတ်ပီးဖို့ကို ဗြိတိန်အစိုးရက တိုက်တွန်းတောင်းဆိုထားကြောင်းလည်း သိရှိရပါရေ။ မမေယုစံ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ရာသီမကုန်ခင် ရိုဒရီပြန်လာဖို့ ဂွါဒီယိုလာမျှော်လင့်ဆိုတဲ့ သတင်းပါ။ ဒဏ်ရာပြဿနာကြောင့် ကာလရှည် စည်းနားနေရတဲ့ ဘယ်လွန်ဒီအော်ဆုရှင် ရိုဒရီစွာ ယခုရာသီမကုန်ခင် ပြန်လာဖို့ မျှော်လင့်ထားတယ်လို့ မန်ချက်စတာစီးတီးအသင်းနည်းပြ ပက်ဂွါဒီယိုလာက ပြောပါတယ်။ ကွင်းလယ်ကစားသမား ရိုဒရီစွာ 2024 ခုနှစ် စက်တင်ဘာလက အာဆင်နယ်နဲ့ပွဲမှာ ဒူးဒဏ်ရာရဟိုက်ခါမှန စည်းနားနေရစွာဖြစ်ပြီးကေ လဟိမှာတော့ခါ တစ်ယောက်ချင်း လေ့ကျင့်ခန်းပြန်ဆင်းနေပါပြန်။ ရိုဒရီ ဒဏ်ရာသက်သာလာတဲ့ပိုင် လေ့ကျင့်ခန်းလည်း ပြန်ဆင်းနေပါပြန်။ သူဒဏ်ရာစရချိန်က ဒေရာသီမှာ ပြန်လာဖို့ မထင်ခပါ။ ရာသီမကုန်ခင် အသင်းအတွက် ပြန်ကစားနိုင်ဖို့ မျှော်လင့်ထားပါတယ်လို့ ပက်ဂွါဒီယိုလာက FA ဖလားပွဲအပြီးမှာ ပြောကြားခါစွာပါ။ အသက် 28 နှစ်အရွယ် စပိန်ကွင်းလယ်ကစားသမား ရိုဒရီစွာ မန်စီးတီးအသင်းအတွက် ချန်ပီယံလိဂ်ဖလား တစ်လုံး၊ ပရီးမီးယားလိဂ်ဖလား လေးလုံး၊ FA ဖလား တစ်လုံး၊ ကာရာဘောက်ဖလား နှစ်လုံး၊ UEFA စူပါဖလား တစ်လုံး၊ FIFA ကလပ်ကမ္ဘာဖလား တစ်လုံးနဲ့ 2014 ဘယ်လွန်ဒီအော်ဆုတဂိန် ဆယ်ခုရဟိုက်ထားကြောင်း သိရှိရပါတယ်။ နောက်ထပ်တစ်ပုဒ်ကတော့ခါ ချယ်ဆီးဘဲကစားသမား ဂါမော ပွဲဦးထွက်မှာ ဒဏ်ရာရဟိုက်လာပါရေ။ ပြီးခဲ့တဲ့ ဇန်နဝါရီလက ကမ္ဘာ့စံချိန်တင် ပြိုင်ပွဲကန ခေါ်ယူထားတဲ့ အမေရိကန်ဘဲကစားသမား ဂါမောစွာ ချယ်ဆီးအမျိုးသမီးအသင်းအတွက် ပထမဆုံးပွဲဦးထွက်မှာ ဒဏ်ရာရဟိုက်ခါရေလို့ ရိုက်တာသတင်းမှာ ဖော်ပြထားပါရေ။ ဂါမောစွာ မတ်လ 2 ရက်နေ့က ဘရိုက်တန်အသင်းကို 2 ဂိုး 2 ဂိုးနဲ့ သရေကျခါရေ အင်္ဂလန်အမျိုးသမီး စူပါလိဂ်ပွဲစဉ် ပွဲချိန် 58 မိနစ်မှာ ဒဏ်ရာရဟိုက်ခါရေအတွက် လူစားလဲခံခါရစွာဖြစ်ပြီးကေ ဒဏ်ရာအခြေအနေကိုတော့ခါ ဖော်ပြထားစွာ မဟိုက်သေးပါ။ အကျွမ်းတော်အနေနဲ့ သူမဒဏ်ရာကို စောင့်ကြည့်ဖို့တော့ လိုပါရေ။ ဆိုးဆိုးဝါးဝါး ဒဏ်ရာတော့ မဟုတ်ပါ။ နောက်ထပ်ပွဲတိမှာလည်း သူမကစားစွာကို မြင်ရဖို့ ဟိုက်ရေလို့ ချယ်ဆီးနည်းပြက ဆိုပါရေ။ အသက် 24 နှစ်အရွယ် ဂါမောစွာ ပြီးခဲ့တဲ့ ဇန်နဝါရီ 28 ရက်နေ့က ဆန်တီဂိုအသင်းကနေ ကမ္ဘာ့စံချိန်တင်ပြိုင်ပွဲကေ ပေါင် 9 သန်းနဲ့ 2029 ရာသီကုန်ထိ ချယ်ဆီးအမျိုးသမီးအသင်းကို ပြောင်းရွေ့လာစွာပါ။ ချယ်ဆီးအသင်းစွာ အမျိုးသမီးစူပါလိဂ်ပွဲစဉ် 15 ပွဲပြီး 13 ပွဲနိုင် နှစ်ပွဲသရေ၊ ရှုံးပွဲမရှိ ရမှတ် 41 မှတ်နဲ့ အမှတ်ပေးဇယား အဆင့် 1 နေရာမှာ ရပ်တည်နေပြီးကေ ဒုတိယနေရာက မန်ယူအသင်းကို 5 မှတ်ဖျက်ထားပနာ ရာသီပြီးဆုံးဖို့ ခုနစ်ပွဲသာ လိုပါပြန်ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ တောင်အာဖရိက တိုက်စစ်မှူးဟောင်း မက်ကာသီကို ကင်ညာနည်းပြရာထူး ခန့်အပ်လိုက်တဲ့ သတင်းပါ။ ကင်ညာနိုင်ငံ အမျိုးသားလရေးစွာဘောလုံးအသင်းစွာ တောင်အာဖရိက တိုက်စစ်မှူးဟောင်း မက်ကာသီကို တနင်္လာနေ့က နည်းပြသစ်ရာထူး ခန့်အပ်လိုက်ပါရေ။ အသက် 47 နှစ်အရွယ် မက်ကာသီ စာချုပ်သက်တမ်းကိုတော့ခါ ကင်ညာဘောလုံးအဖွဲ့ချုပ် FKF က ထုတ်ပြန်ထားစွာ မဟိုက်ပါ။ 2027 အာဖရိကနိုင်ငံများဖလားကို ပူးတွဲအိမ်ရှင်အဖြစ် လက်ခံကျင်းပဖို့ ဟိုက်ရေ ကင်ညာအမျိုးသားလရေးစွာအသင်းစွာ 2026 အာဖရိကဇုန် ကမ္ဘာ့ဖလား ခြေစစ်ပွဲ အုပ်စု F မှာ ရမှတ် 5 မှတ်နဲ့ အဆင့် 4 မှာ ရပ်တည်နေပနာ ခြောက်ပွဲကစားရဖို့ ကျန်နေသေးပါရေ။ မန်ယူအသင်းမှာ နည်းပြအဖွဲ့ဝင်အဖြစ် 2 နှစ်အလုပ်လုပ်ဖူးတဲ့ မက်ကာသီအနေနဲ့ ကင်ညာအသင်းအတွက် ပွဲဦးထွက်ကို မတ်လနှောင်းပိုင်းမှာ ဂမ်ဘီယာအသင်းနဲ့ ကမ္ဘာ့ဖလားခြေစစ်ပွဲ၊ ဂါဘွန်အသင်းနဲ့ အိမ်ကွင်းပွဲစဉ်တို့ကို စတင်တာဝန်ယူရဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ။ ဒေနေ့အတွက် သတင်းတိကိုတော့ခါ အကျွမ်းတော် မောင်နှမနှစ်ယောက်က တာဝန်ယူတင်ဆက်ပေးခါခဲ့စွာ ဖြစ်ပါရေ။ အကျွမ်းတော် အာရကန် Princess Media က ထုတ်လွှင့်နေတဲ့ အစီအစဉ်တိကို မိုးထား 8 နာရီနဲ့ ညစာ 8 နာရီတို့မှာ Telegram Channel အပြင် Facebook, YouTube, website တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းသာ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါတယ်။